ທຸກຄັ້ງທີ່ມັນເກີດເລື່ອງລາວດີໆແບບນີ້ເກີດຂຶ້ນ ບ່າວແຈັບເອງກໍຢາກຈະ ຫຍິບຍົກມາຊື່ນຊົມນະທຸກຄົນເນາະ ຢາກໃຫ້ເອົາເປັນແບບຢ່າງເນາະ. ນີ້ຄືເປັນການທຳຄຸນງາມຄວາມດີ ແລະ ມັນຈະຝັງຮາກລຶກເຂົ້າໄປໃນສັງຄົມໄທ ນັບມື້ນັບຍິ່ງງອກງາມ ຍິ່ງງອກເງີຍ ແລ້ວກໍງອກງາມທຸກຄົນ. ນີ້ຄືສັງຄົມໄທເນາະທຸກຄົນເນາະ ເດັກນ້ອຍເຍົາວະຊົນເຫັນ ເອົາເປັນແບບຢ່າງໃນຄວາມດີອັນນີ້ເນາະ. ບ່າວແຈັບກໍຢາກໃຫ້ຄົນລາວບ້ານບ່າວແຈັບເຫັນເຊັ່ນກັນ ຢາກເອົາເປັນແບບຢ່າງເຊັ່ນກັນທຸກຄົນເນາະ. ໜຸ່ມໄທຫົວໃຈຫຼໍ່ຄັບທຸກຄົນ ຊ່ວງນີ້ຖືວ່າເປັນຂ່າວດັງມາກນະຄັບທຸກຄົນ ເພາະວ່າເປັນຄວາມຈິດໃຈງາມຂອງຄົນໄທ ຂອງໜຸ່ມໄທຊາວຈັງຫວັດອຸດອນຄັບທຸກຄົນ ທີ່ທຳຄຸນງາມຄວາມດີດ້ວຍການໄດ້ເກັບເງິນຕັ້ງ 100,000 ບາດ ແລ້ວນຳໄປຄືນເຈົ້າຂອງໂດຍໄມ່ເອົາເລີຍສັກກະບາດດຽວ ທັງໆທີ່ຕົວຜູ້ກ່ຽວເອງກໍມີຊີວິດກໍໄມ່ຄ່ອຍສະບາຍເທົ່າໃດເນາະ ກໍຖືວ່າຕົວເອງກໍລຳບາກ ແຕ່ວ່າເລື່ອງຂອງຫົວຈິດຫົວໃຈນີ້ງົດງາມເຫຼືອເກີນຄັບທຸກຄົນ. ດຽວບ່າວແຈັບຈະໃຫ້ທຸກຄົນໄປເບິ່ງຄລິບວິດີໂອຂອງເພິ່ນເນາະທຸກຄົນເນາະ ຄລິບວິດີໂອຂອງເພິ່ນ ທີ່ບ່າວແຈັບຂໍອະນຸຍາດເນາະ ນຳມາຈາກທາງຊ່ອງທາງຕິກຕັອກເນາະທຸກຄົນເນາະ. ກະເປັນຂ່າວດັງ ທຸກຄົນກໍຈະເຫັນແລ້ວວ່າ ທາງນາຍົກລັດຖະມົນຕີ ແລ້ວກະທາງ ສສ ໜ່ວຍງານທີ່ກ່ຽວຂ້ອງເນາະ ລົງໄປໃຫ້ຄວາມຊ່ວຍເຫຼືອ ແລ້ວກະຍ້ອງຍໍສັນເສີນເນາະ ໜຸ່ມໄທຫົວໃຈຫຼໍ່ຄົນນີ້ນະຄັບທຸກຄົນ. ລອງໄປເບິ່ງຄລິບວິດີໂອສັ້ນໆກັນທຸກຄົນເນາະ. ນາຍົກ ອັນ ອຸ້ງອິງ ເພິ່ນເຫັນຂ່າວ ຄ່ະ ຂ່າວ ທ່ານກໍຊື່ນຊົມ ແລ້ວວ່າ ໂອ້ ນ້ອງເພິ່ນມີນ້ຳໃຈດີ ນ້ຳໃຈງາມ ເພິ່ນບອກວ່າສະແດງວ່າຄອບຄົວເນີ້ຍໄດ້ອົບຮົມ ບົ່ມນິໄສ ຫຼື ສັ່ງສອນ ຫຼືວ່າດູແລລູກຫຼານດີ ວ່າຈະໄປເລົ່າໃຫ້ນາຍົກອິງຟັງເດີ ວ່າຍາຍເວົ້າສ່ຳນີ້ແຫຼະ ບໍ່ໄດ້ສອນຫຍັງຫຼາຍ. ຕັ້ງແຕ່ເຊົ້າແລ້ວຄັບ ທ່ານໂທມາແຕ່ເຊົ້າເລີຍ ແລ້ວກໍບອກວ່າໃຫ້ຕົວແທນໃນພື້ນທີ່ເນີ້ຍເຂົ້າໄປດູຄວາມເປັນຢູ່ນ້ອງໜ້ອຍວ່າເປັນຍັງໄງບ້າງ ເພາະວ່າຊາບວ່ານ້ອງເນີ້ຍມີອາຊີບເກັບຂະຫຍະ ເກັບຂອງຂາຍເນີ້ຍ ກໍຄົງຈະລຳບາກຢູ່ແລ້ວ ແລ້ວໄດ້ເກັບເງິນຂອງຄົນອື່ນໄດ້ທີ່ເປັນຈຳນວນເຍອະມາກເນີ້ຍ ຍັງມີຄວາມດີ ຍັງມີຈິດໃຈທີ່ດີສົ່ງຄືນອີກ. ເພາະຍາຍເພິ່ນລ້ຽງຫຼານມາດີເດ້ ເຈົ້ານີ້ຄືລ້ຽງຫຼານ ອົບຮົມລູກຫຼານໄດ້ດີເນາະ. ບໍ່ໄດ້ສອນ ເປັນໃນສັນດານຄົນເອງ. ໂອ້ ມຶງຢ່າລັກຂອງຄົນເດີ ມຶງຢ່າໄປເອົາຂອງຄົນມາເດີ. ເວົ້າສ່ຳນີ້ ນີ້ໄມ່ໄດ້ສອນ ນີ້ ອັນນີ້ຂະໜາດບໍ່ໄດ້ສອນ ແຕ່ມຶງຢ່າໄປລັກຂອງຄົນເດີ ມຶງຢ່າໄປເອົາຂອງຄົນເດີ ບໍ່ໄດ້ສອນ. ໄດ້ບອກ ໄດ້ບອກເທົ່ານັ້ນແຫຼະ ມັນກໍຈຳເລີຍ. ດີ ລູກຫຼານເຂົາມີຈິດໃຈດີ ໂອບອ້ອມອາລີ ແລ້ວເຂົາກໍໄມ່ຄິດຈະເອົາຂອງຄົນອື່ນ ເພາະວ່າຄຸນຍາຍເນີ້ຍ ສັ່ງ ບໍ່ໄດ້ສອນຫຼອກ ແຕ່ບອກລູກຫຼານໄວ້. ບອກຈຳ ບໍ່ຈຳ ເຮົາກໍຈຳ ບໍ່ຈຳ ເຮົາກໍແລ້ວ ຈຳເອົາ ບໍ່ຈຳ ເຮົາກໍແລ້ວແຕ່ ຢ່າງເงี้ຍ ເປັນໄປບໍ່ໄດ້. ສສ ຫຼ່ຽມສຸພາ ຢ່າຈັດການໃຫ້ 800 800 ໜຶ່ງ ໃຫ້ເທົ່ານັ້ນລະ ໃຫ້ເທົ່ານັ້ນລະ ໃຫ້ 1,000 ເລີຍ. ເອົາໄປແກ້ບັນຫາເດີ ໝໍ້ໄຟ ລວມນີ້ ເພາະວ່າທ່ານນາຍອຳເພີກໍຈະຊ່ວຍ ໃຄໆກໍຈະຊ່ວຍ ແຕ່ວ່າແມ່ທຽບຊ່ວຍສ່ວນຕົວນີ້ 3,000 ເດີ ເອົາໄປຈັດການຊະເດີ. ເອົາ ຮັບມອບນ້ອງ ໃຫ້ນ້ອງຍິນ ຈັບສອງຄົນເລີຍຄັບ ຈັບສອງຄົນເລີຍ. ຈ້ະ ແລ້ວດຽວຈະມີຂອງ ສສ ອຸດອນ. ໄດ້ຮັບການປະສານງານຈາກທີມງານຂອງທ່ານນາຍົກ ແພທອງທານ ຊິນນະວັດ ທ່ານນາຍົກທ່ານຊາບຂ່າວຄັບ ທ່ານກໍໃຫ້ ສສ ອຸດອນທານີເນີ້ຍ ຊຶ່ງເປັນຕົວແທນຂອງພີ່ນ້ອງປະຊາຊົນໃນເຂດນີ້ ຄືມາພົບປະໃຫ້ກຳລັງໃຈ ແລ້ວກໍມາຢ້ຽມຢຽນນ້ອງເຖິງທີ່ບ້ານຄັບ ວ່ານ້ອງມີຄວາມເປັນຢູ່ຍັງໄງບ້າງ ອະໄລບ້າງ ເພາະວ່າຈາກຂ່າວເນີ້ຍ ນ້ອງເພິ່ງຈະທຳຄວາມດີ ຊຶ່ງເປັນຄວາມດີທີ່ຄັ້ງໃຫຍ່ເລີຍ ໃນຈັງຫວັດອຸດອນທານີ ຫຼືວ່າລະດັບປະເທດ ເກັບເງິນໄດ້ 100,000 ບາດເນີ້ຍ ຖືວ່າໄມ່ທຳມະດານະຄັບ ແລ້ວສົ່ງຄືນເຈົ້າຂອງດ້ວຍ. ວັນນີ້ກໍເບື້ອງຕົ້ນເນີ້ຍຄັບ ສສ ອຸດອນທານີ ລວມເງິນກັນຈຳນວນ 10,000 ບາດ ລວມກັນຫຼາຍທ່ານເລີຍ ແລ້ວກໍມາມອບໃຫ້ຄອບຄົວນ້ອງ ເພາະວ່າຊາບວ່າຄອບຄົວນ້ອງເນີ້ຍລຳບາກມາກ ຄືຕອນນີ້ເນີ້ຍ ບ້ານຫຼັງທີ່ເຫັນຢູ່ດ້ານຫຼັງເນີ້ຍຄັບ ກໍຄືໂດນຕັດໄຟມານານມາກແລ້ວຄັບ ໄມ່ມີໄຟຟ້າໃຊ້ມານານແລ້ວ ກໍໄດ້ຊາບຂ່າວວ່າຄ້າງຄ່າໄຟຢູ່ປະມານ 800 ກວ່າບາດເທົ່ານັ້ນເອງ ແຕ່ກໍໂດນຕັດມານານມາກແລ້ວ ກໍຕອນນີ້ກໍ ທ່ານ ສສ ເທບຈຸທາ ຂາວຂຳ ກໍໄດ້ມອບເງິນສ່ວນຕົວຄັບ ກໍໃຫ້ຊ່ວຍເຫຼືອໃນການຈ່າຍຄ່າໄຟ ແລ້ວກໍຈະດູແລນ້ອງໃນອີກລະດັບໜຶ່ງຕໍ່ໄປຄັບ. ຜູ້ໃຫຍ່ທາງລັດຖະບານເນີ້ຍກໍເລັງເຫັນຄວາມສຳຄັນຄັບ ເພາະວ່າການທຳຄວາມດີເນີ້ຍ ເປັນອະໄລທີ່ຕ້ອງຊື່ນຊົມຢູ່ແລ້ວ ດັ່ງນັ້ນເນີ້ຍ ຜົມກັບ ສສ ເທບຈຸທາ ຂາວຂຳ ກໍຄົງຈະຕິດຕາມ ແລ້ວກໍດູແລນ້ອງຢ່າງໃກ້ຊິດຄັບ. ເນີ້ຍ ການທີ່ທຳຄວາມດີລະດັບນີ້ເນີ້ຍ ທັງໆທີ່ຕົວເອງລຳບາກຢູ່ແລ້ວເນີ້ຍ ກໍຄົງຕ້ອງຊ່ວຍເຫຼືອຄັບ. ຍັງໄງທ່ານເປັນຫ່ວງ ແລ້ວກໍຢາກຊ່ວຍເຫຼືອນ້ອງຢູ່ແລ້ວ. ດັ່ງນັ້ນນະ ຕົວແທນຂອງພີ່ນ້ອງປະຊາຊົນທີ່ຢູ່ໃນເຂດນີ້ເນີ້ຍ ກໍເລີຍລີບມາຄັບ. ໄມ່ມີງານທຳເລີຍເນາະ. ແລ້ວກໍມີການປະສານເລື່ອງງານດ້ວຍຄັບ ກໍຈະດູເລື່ອງງານຊ່ວຍນ້ອງ. ເພື່ອຊ່ວຍເຫຼືອໄດ້ ອັນນີ້ເປັນເບື້ອງຕົ້ນ. ຂອບຄຸນໜ່ວຍງານຍັງໄງບ້າງຄະ? ຂອບຄຸນຄັບ ທີ່ຊ່ວຍເຫຼືອຜົມຄັບ ທຸກໜ່ວຍງານຄັບ. ກາບສະຫວັດດີຄັບທຸກຄົນ ກາບທັກທາຍສະບາຍດີພໍ່ແມ່ພີ່ນ້ອງສູ່ຜູ້ສູ່ຄົນເດີ. ມື້ນີ້ກໍຖືວ່າເປັນສິ່ງທີ່ໜ້າຊື່ນຊົມຍິນດີຂະໜາດເນາະທຸກຄົນເນາະ. ຄວາມດີຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ທຸກຄົນເນາະ. ການທຳຄວາມດີເນີ້ຍ ເກີດຜົນດີທັນທີເນາະທຸກຄົນເນາະ. ກໍເຫັນດັ່ງຄລິບວິດີໂອເນາະ ດ້ວຍຄຸນງາມຄວາມດີ ກໍມີໜ່ວຍງານທັງລັດຖະບານເນາະ ເລັງເຫັນ ແລະກໍລົງໄປຊ່ອຍເຫຼືອໃນການເຮັດຄຸນງາມຄວາມດີ ສ້າງຄຸນງາມຄວາມດີໃນຄັ້ງນີ້ຂອງນ້ອງນ້ຳຝົນເນາະ ໜຸ່ມໄວ 28 ປີເນາະ ທີ່ຈັງຫວັດອຸດອນທານີເນາະທຸກຄົນເນາະ. ທັງ ສສ ທັງໜ່ວຍງານທີ່ກ່ຽວຂ້ອງໃນພື້ນທີ່ລົງໄປໃຫ້ຄວາມຊ່ວຍເຫຼືອ ຖືວ່າເປັນ ຕ້ອງຍອມຮັບຫົວຈິດຫົວໃຈຂະໜາດເນາະທຸກຄົນເນາະ. ທັງໆທີ່ເພິ່ນເອງກໍລຳບາກເນາະ ຊີວິດລຳບາກເນາະ ເກັບຂອງເກົ່າຂາຍ ຖືວ່າທຳອາຊີບສຸດຈະລິດ ແຕ່ກໍແນ່ນອນເນາະ ກໍບໍ່ໄດ້ວ່າເຮັດໃຫ້ຕົວເອງມີຊີວິດທີ່ສຸກສະບາຍແນ່ນອນ ເພາະວ່າເພິ່ນຖືກຕັດໄຟເນາະ ເພິ່ນຄ້າງຄ່າໄຟກໍຖືກຕັດໄຟ ແຕ່ຫົວໃຈທີ່ງົດງາມອັນນີ້ເນາະ ຫົວໃຈສຸດຫຼໍ່ອັນເນີ້ຍ ມື້ນີ້ເນາະ ຄວາມດີນັ້ນໄດ້ມາຕອບ ຍ້ອນມາຕອບແທນແຫຼະເນາະ ໄດ້ທັງເງິນ ໄດ້ທັງງານ ໄດ້ທັງການຊື່ນຊົມເນາະ ກໍຄືທຸກຄົນໄດ້ເຫັນຄຸນງາມຄວາມດີອັນນີ້ທີ່ນ້ອງເພິ່ນໄດ້ເຮັດໄດ້ກະທຳເນາະທຸກຄົນເນາະ. ເງິນ 100,000 ບາດ ບ່າວແຈັບບອກໄດ້ເລີຍວ່າ ຖ້າກິເລດໃຜບໍ່ບາງອີ່ຫຼີຫຼໍນີ້ ຫຼາຍຄົນເນາະ ໂດຍສະເພາະຊ່ວງຊີວິດຕົວເອງລຳບາກຢູ່ນັ້ນເນາະ ອາດຈະຊົກຊວຍໂອກາດນັ້ນເອົາໄປໃຊ້ໄດ້ນະເນາະ. ຈາກຜິດຈະຖືກນັ້ນນະ ບາງຄັ້ງຄົນກໍອາດຈະນຶກບໍ່ເຖິງ ເພາະຫຍັງ? ເພາະມັນລຳບາກຢູ່ເດ້ຊີວິດຄົນເນາະນະ ກິເລດອາດຈະຄອບງຳເອົາໄດ້ ແຕ່ສຳລັບນ້ອງເພິ່ນແລ້ວ ນ້ອງນ້ຳຝົນແລ້ວ ໂອ້ໂຫ ຖືວ່າຈິດໃຈນີ້ສວຍງາມງົດງາມຂະໜາດທຸກຄົນເນາະ. ຂະໜາດທ່ານ ສສ ເພິ່ນບອກລົງໄປເວົ້າ ໄປຊື່ນຊົມເນາະ ເພິ່ນບອກວ່າ ຍາຍສອນອັນນີ້ ອັນນີ້ເວົ້າເຖິງຍາຍພ້ອມເນາະ ຍາຍສອນຍັງໄງ ສອນຫຼານຍັງໄງ. ສິ່ງໜຶ່ງທີ່ຍາຍເວົ້າອອກມາເລີຍຄື ໄມ່ໄດ້ສອນອະໄລມາກ ດີດ້ວຍສັນດານ. ອັນນີ້ຄືຄຳເວົ້າຂອງຍາຍ ໝາຍຄວາມວ່າຄົນນັ້ນນະ ເພິ່ນນະມີຄຸນງາມຄວາມດີຢູ່ໃນໃຈຢູ່ແລ້ວເນາະ. ມີຄຸນງາມຄວາມດີຢູ່ໃນໃຈຢູ່ແລ້ວ ໂດຍສັນດານ ເພິ່ນວ່າຈັ່ງຊີ້ນະ ຄືບໍ່ຕ້ອງບອກຫຍັງຫຼາຍ ຮັບຮູ້ດ້ວຍຕົວເອງວ່າ ເຮີ້ຍ ອັນນີ້ບໍ່ແມ່ນຂອງເພິ່ນນະ ຕ້ອງເອົາໄປຄືນເຈົ້າຂອງ. ຄວາມຄິດຕ້ອງລະອຽດອ່ອນກວ່ານີ້ຢູ່ແລ້ວລະ ສຳລັບຄົນທີ່ເຮັດຄຸນງາມຄວາມດີໄດ້ລະດັບນີ້ ກໍຄືຕ້ອງເອົາຄືນເຈົ້າຂອງ ເຈົ້າຂອງເພິ່ນກໍຕ້ອງມີຄວາມຕ້ອງການຕ້ອງໃຊ້ເນາະ ຕ້ອງໃຊ້ ຕ້ອງມີຄວາມລຳບາກ ຕ້ອງເດືອດຮ້ອນແນ່ນອນ ຖ້າເງິນຈຳນວນນີ້ຫາຍໄປເນາະນະ. ມັນເປັນສິ່ງທີ່ແບບວ່າໜ້າຊື່ນຊົມທີ່ສຸດເນາະທຸກຄົນ ໜ້າຊື່ນຊົມທີ່ສຸດ. ສິ່ງເຫຼົ່ານີ້ເນາະ ໃນປະເທດໄທກໍເກີດຂຶ້ນບ່ອຍນະ ບໍ່ຈະເຫັນເນາະ ບາງທີກໍລຸງມັ້ງ ຜູ້ເຖົ້າມັ້ງ ຄົນເກັບຂອງເກົ່າມັ້ງ ຫຼາຍໆຄົນເນາະ ທີ່ວ່າເກັບແລ້ວເອົາໄປຄືນ ຈາກແທັກຊີມັ້ງ. ອັນນີ້ບ່າວແຈັບກໍເຫັນໃນໜ້າຂ່າວໜ້າສື່ຫຼາຍນະ ຕ້ອງຍອມຮັບດ້ວຍຈິດສຳນຶກຂອງຄົນໄທພ້ອມ ດ້ວຍນິໄສຂອງຄົນໄທເນາະທຸກຄົນເນາະ. ບ່າວແຈັບຂໍອະນຸຍາດບໍ່ຢາກຈະເວົ້າແບບຍາຍເນາະ ຄືວ່າດ້ວຍສັນດານແບບນີ້ຫັ້ນນະ ມັນອາດຈະດູແບບວ່າບໍ່ງາມ ແຕ່ຄຳເວົ້າອາດຈະດູບໍ່ງາມ ແຕ່ເລິກໆແລ້ວນະ ຄົນໄທເປັນແບບນັ້ນເນາະ ຄືໄດ້ຂອງຄົນອື່ນ ເຫັນຂອງຄົນອື່ນມານີ້ ບໍ່ໄດ້ແມ່ນຊິເອົາມາເປັນຂອງຕົວເອງເນາະ ກໍຕ້ອງສົ່ງຄືນເຈົ້າຂອງ ນຳຫາເຈົ້າຂອງ. ຫຼາຍຄັ້ງເນາະ ບາງຄົນກໍເອົາໄປແຈ້ງ ເອົາໄປໃຫ້ຕຳຫຼວດ ໄປໃຫ້ເຈົ້າໜ້າທີ່ແຈ້ງໄວ້ ອັນນີ້ເຫັນບ່ອຍເນາະ. ແຕ່ສ່ວນມາກເນາະ ບ່າວແຈັບກໍຍອມຮັບວ່າ ສ່ວນມາກກໍບໍ່ຄ່ອຍເຫັນວ່າເປັນຄົນທີ່ກຳລັງຕົກຢູ່ໃນສະຖານະການທີ່ລຳບາກຂະໜາດນີ້ເນາະຫັ້ນນະ ເພາະວ່າໄຟຖືກຕັດເປັນເດືອນໆແລ້ວເນາະ ຊີວິດຕ້ອງລຳບາກພໍສົມຄວນນະທຸກຄົນເນາະ ເລື່ອງນ້ຳເລື່ອງໄຟຖືກຕັດນີ້. ແຕ່ບໍ່ຄິດທີ່ຈະໂຊກສວຍໂອກາດ ບໍ່ຄິດທີ່ຈະເອົາຕົວລອດໂດຍການກະທຳຄວາມຜິດເນາະ ແຕ່ເລືອກທຳໃນສິ່ງທີ່ຖືກຕ້ອງ. ອັນນີ້ຄືຄົນໄທເລີຍນະ ອັນນີ້ຄືນິໄສຄົນໄທເລີຍນະທຸກຄົນເນາະ. ແລະຍິ່ງເລິກໄປກວ່ານັ້ນກໍຄື ດ້ວຍຕົວຂອງນ້ອງນ້ຳຝົນແລ້ວ ໜ້າຈະເປັນຄົນດີແບບຄົນໜຶ່ງເລີຍແຫຼະ ເປັນຄົນດີຂອງສັງຄົມຄົນໜຶ່ງເລີຍແຫຼະ ເປັນຄົນດີທີ່ໜ້າເອົາເປັນແບບຢ່າງທີ່ສຸດທຸກຄົນເນາະຫັ້ນນະ. ໜ້າເອົາເປັນແບບຢ່າງທີ່ສຸດ ເພາະວ່າ ຕົວເອງຈະລຳບາກສ່ຳໃດກໍແລ້ວແຕ່ ນຶກເຖິງຄວາມຖືກຕ້ອງກ່ອນເລີຍ ນຶກເຖິງຈິດໃຈຜູ້ອື່ນກ່ອນເລີຍເນາະທຸກຄົນເນາະ. ເອົາໄປຄືນໃຫ້ເຈົ້າຂອງ. ແນ່ນອນແຫຼະ ເຈົ້າຂອງກໍຕ້ອງມອບເງິນຈຳນວນໜຶ່ງໃຫ້ກັບນ້ອງນ້ຳຝົນແນ່ນອນເນາະ. ແຕ່ນ້ອງບໍ່ຄິດດອກຕົງນັ້ນນະ ຈະໃຫ້ບໍ່ໃຫ້ ເຊື່ອວ່ານ້ອງບໍ່ຄິດແນ່ນອນ. ນ້ອງຄິດແຄ່ວ່ານີ້ບໍ່ແມ່ນເງິນນ້ອງ ແລ້ວນ້ອງກໍຕ້ອງເອົາໄປໃຫ້ເນາະ ກໍຕ້ອງເອົາໄປຄືນເຈົ້າຂອງໃຫ້ໄດ້. ຄືຖືວ່າເປັນຄວາມໂຊກດີຂອງເຈົ້າຂອງເງິນພ້ອມ ແລະກະແນ່ນອນເຫດການແບບນີ້ເກີດຂຶ້ນໃນປະເທດໄທບ່ອຍກໍຈິງເນາະ. ຢ່າລືມນະວ່າໃນປະເທດໄທບໍ່ໄດ້ມີສະເພາະຄົນໄທເນາະທຸກຄົນເນາະ ຫັ້ນນະ ບໍ່ໄດ້ມີສະເພາະຄົນໄທ. ເພາະສະນັ້ນ ຖ້າເກີດບໍ່ແມ່ນນ້ອງນ້ຳຝົນ ເຈົ້າຂອງເງິນອາດຈະເດືອດຮ້ອນກໍໄດ້ທຸກຄົນເນາະ ອາດຈະເດືອດຮ້ອນກໍໄດ້ເນາະທຸກຄົນເນາະ. ການທີ່ຄົນອື່ນເກັບໄດ້ ສົມມຸດວ່າຄົນຕ່າງດ້າວຊາວຕ່າງຊາດຊະ ຈັ່ງຊີ້ ເກັບແລ້ວກໍໜີກັບບ້ານກັບເມືອງເຂົາແລ້ວເລີຍບາດນີ້ຫັ້ນນະ. ແຕ່ອັນນີ້ເປັນຄວາມໂຊກດີຂອງເຈົ້າຂອງເງິນພ້ອມ ແລ້ວກໍເປັນຄວາມງົດງາມຂອງຈິດໃຈຄົນໄທພ້ອມ ເປັນຄວາມງົດງາມຂອງນ້ອງນ້ຳຝົນ ຈິດໃຈຂອງນ້ອງນ້ຳຝົນ ແລະກໍຄອບຄົວທີ່ໄດ້ເງິນຈຳນວນນີ້ມາ ແລ້ວກໍເອົາໄປຄືນໃຫ້ເຈົ້າຂອງ. ເປັນສິ່ງທີ່ໜ້າຊື່ນຊົມຂະໜາດທຸກຄົນ. ໂອ້ໂຫ ເປັນຄົນທີ່ແບບໄຮ້ຊຶ່ງກິເລດຫຼືເປົ່າ? ບໍ່ແມ່ນ. ທຸກຄົນອາດຈະມີກິເລດເນາະ ແຕ່ວ່າເພິ່ນລະໄດ້ ລະກິເລດນັ້ນໄດ້ເນາະນະ. ໃນສ່ວນຕົວບ່າວແຈັບເນາະ ບ່າວແຈັບຊື່ນຊົມ ແລ້ວກໍເອົາຄົນໄທເປັນແບບຢ່າງຫຼາຍໆຢ່າງຢູ່ທຸກຄົນເນາະນະ ຫຼາຍໆຢ່າງຢູ່ແລ້ວເນາະ. ອາດຈະບໍ່ໄດ້ສະເພາະແຕ່ເລື່ອງນີ້ເນາະທຸກຄົນເນາະ ໃນເລື່ອງຂອງການສ້າງຄຸນງາມຄວາມດີ ຕັ້ງແຕ່ເລື່ອງຂອງການຊ່ອຍເຫຼືອຄົນ ການບໍລິຈາກຊ່ອຍເຫຼືອຄົນຜູ້ຕົກທຸກໄດ້ຍາກເນາະ ແບບຫຼາຍຢ່າງເນາະ. ສົມມຸດວ່າເກີດເຫດແຜ່ນດິນໄຫວ ໄພພິບັດຕ່າງໆຢູ່ຕ່າງປະເທດ ຄົນໄທກໍຊ່ອຍເຫຼືອ ເປັນການບໍລິຈາກ ເປັນການໃຫ້ຄວາມຊ່ອຍເຫຼືອ. ປະເທດລາວເອງກໍໄດ້ຮັບສິ່ງເຫຼົ່ານັ້ນຈາກປະເທດໄທມາກມາຍເນາະ ບໍ່ສະເພາະປະເທດລາວນະ ເຊື່ອວ່າຫຼາຍປະເທດອີກທີ່ໄດ້ຮັບຈາກປະເທດໄທໃນແບບນີ້ເນາະ. ຄືຕົງນີ້ຄົນໄທມີຢູ່ແລ້ວ ມີແບບ 100% ເຕັມ ມີແບບ 100% ເຕັມທຸກຄົນເນາະ. ແລ້ວ ແຕ່ມັນກໍບໍ່ໄດ້ໝາຍຄວາມວ່າ ການທີ່ຈະ ໃຜກໍແລ້ວແຕ່ຈະເຮັດເງິນເຫ້ຍແລ້ວຈະໄດ້ຄືນໝົດເນາະທຸກຄົນເນາະ. ເພາະຢ່າງທີ່ບ່າວແຈັບບອກເນາະ ປະເທດໄທບໍ່ໄດ້ມີແຕ່ຄົນໄທທີ່ຢູ່ອາໄສນະທຸກຄົນເນາະ ມີຕ່າງດ້າວຊາວຕ່າງຊາດມາກມາຍ ເປັນສິບໆລ້ານນະ ບ່າວແຈັບຄິດວ່າເນາະ. ເພາະສະນັ້ນ ການທີ່ຈະລະມັດລະວັງກໍເປັນສິ່ງທີ່ສຳຄັນພ້ອມນະທຸກຄົນເນາະ. ການດູແລຊັບສິນຂອງຕົວເອງໃຫ້ແບບວ່າ ມີຄວາມປອດໄພມາກທີ່ສຸດ ບໍ່ໃຫ້ຕົກຫຼົ່ນຫາຍ ກໍຈະບໍ່ເກີດຄວາມເດືອດຮ້ອນ ກໍຈະເປັນສິ່ງທີ່ດີທີ່ສຸດພ້ອມເນາະທຸກຄົນເນາະ. ບໍ່ໃຫ້ປະໝາດນັ້ນເອງນະທຸກຄົນເນາະ ໃຜກໍແລ້ວແຕ່ເນາະທຸກຄົນເນາະ. ການທີ່ວ່າເຮົາຊະລ່າໃຈ ແລະ ຫວັງເພິ່ງແຕ່ຈິດສຳນຶກຂອງຜູ້ອື່ນ ຫຼືວ່າຫວັງເພິ່ງດວງຄວາມໂຊກດີຈະເຈີຄົນໄທເກັບ ຄົນໄທທີ່ມີຈິດໃຕ້ສຳນຶກທີ່ດີເກັບ ແບບນີ້ມັນກະອາດຈະເປັນການເພິ່ງດວງມາກເກີນໄປເນາະທຸກຄົນ. ໃຫ້ລະມັດລະວັງເປັນການດີທີ່ສຸດເນາະ. ແນ່ນອນແຫຼະ ທຸກຄັ້ງທີ່ມັນເກີດເລື່ອງລາວດີໆແບບນີ້ເກີດຂຶ້ນ ບ່າວແຈັບເອງກໍຢາກຈະ ຫຍິບຍົກມາຊື່ນຊົມນະທຸກຄົນເນາະ ຢາກໃຫ້ເອົາເປັນແບບຢ່າງເນາະ. ນີ້ຄືເປັນການທຳຄຸນງາມຄວາມດີ ແລະ ມັນຈະຝັງຮາກລຶກເຂົ້າໄປໃນສັງຄົມໄທ ນັບມື້ນັບຍິ່ງງອກງາມ ຍິ່ງງອກເງີຍ ແລ້ວກໍງອກງາມທຸກຄົນ. ນີ້ຄືສັງຄົມໄທເນາະທຸກຄົນເນາະ. ເດັກນ້ອຍເຍົາວະຊົນເຫັນ ເອົາເປັນແບບຢ່າງໃນຄວາມດີອັນນີ້ເນາະ. ບ່າວແຈັບກໍຢາກໃຫ້ຄົນລາວບ້ານບ່າວແຈັບເຫັນເຊັ່ນກັນ ຢາກເອົາເປັນແບບຢ່າງເຊັ່ນກັນທຸກຄົນເນາະ. ຄລິບວິດີໂອນີ້ບ່າວແຈັບຝາກໄວ້ປະມານນີ້ ຂໍຊື່ນຊົມດ້ວຍຫົວໃຈຂອງບ່າວແຈັບເລີຍເນາະທຸກຄົນເນາະ. ຝາກໄວ້ປະມານນີ້ ແລ້ວກໍຂໍຂອບຄຸນສັງຄົມດີໆ ຕົວຢ່າງທີ່ດີຈາກປະເທດໄທ ໃຫ້ຄົນລາວ ແຮງງານຕ່າງດ້າວຄົນນີ້ໄດ້ເຫັນໄດ້ຊົມ ແລະກໍໄດ້ເອົາເປັນແບບຢ່າງເນາະທຸກຄົນເນາະ. ສຳລັບຄລິບວິດີໂອນີ້ບ່າວແຈັບລາທຸກຄົນໄປກ່ອນ ຂໍກ່າວຄຳວ່າສະຫວັດດີຄັບ ສະບາຍດີທຸກຄົນເດີ.